መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ዒድ መብሩክ ዲብ እንብል፣ እግል ዮም ዱሉይ ለአክባር ንቀድም እግልኩም ቱ። ከሰልፍ አርእስ አክባር። መውልድ እነቢ ዮም 18 ኦክቶበር እብ ናይረት ተዐየደ። እት ሽማንጉስ ለዓል እግል 105 መዋጥን አርድ መሕደሮ ተህየበ። እት ምዴርየት መንደፈረ ለገብእ ወራታት ሸትል ፍገሪት ትረከበት ምኑ። ሕኩመት ቻይና ዲበ ሐልፈ ወርሕ ኦገስት አስለሐት ነወዊ ኢጀረብኮ ትቤ። እት አሜሪካ ምን ፖሊስ ለገብእ ጀራይም ቀትል ክም ልትሰተር ተሐበረ። ትርክ መቅደረተ እግል ተአደቅብ ጣይራት ምን አሜሪካ እግል ትዛቤ ዲብ ህድግ ህሌት። ምነ አርእስ አክባር እት ተፋሲሉ። መውልድ ነቢ ዮም 18 ኦክቶበር 2021 በህለት 12 ራብዕ አልአወል ሰነት 1443 ሂጅርያ እብ ናይረት ተዐየደ። ተፋሲሉ ምን እድሪስ መሐመድ። መውሉድ ነቢ ዮም 18 ኦክቶበር 2021 በህለት 12 ረቢዕ አልአወል 1443 ህጅርያ እብ ነያረት ተዐየደ። ምስለ ህሌት ሓለት መዳፍዐት ኮቪድ 19 እብ ሕድድት መሻረከት እማማት መሳግድ ወመሻይክ፣ ምን ሰዓት 9 ዳሕየት ዲብ አስመረ አፌት ጃሜዕ አልኹለፋእ ራሽዲን ለገብአት ናይ ሐተ ሳዐት ወሰር ዝክረት እብ ትልፍዝዮን ኤሪትርያ ሙባሽር ጠለቀት። ረኢስ መጅልስ አውቃፍ መዲነት አስመረ አሰይድ መሐመድ ሰዒድ በሺር ዲበ ቀደመየ ከሊመት፣ አሰናይ እትለ አብጽሔና ሐቆለ ቤላ፣ ምስለ ህላ ቴለል መዳፍዐት ገሽለት ኮሮና ቫይረስ፣ ዒድ መውሉድ አነቢ እብ ትልፍዝዮን ሙባሽር መትነሻሩ፣ ክል ሙስልም ዲብ ቤቱ እንደ ገብአ እግል ለዐይዱ ክምሰል ሰዳ እንደ አሸራ፣ እግላ ትመጽእ ሰነት ትምኔቱ ሰኔት ሸርሐ። ሙፍቲ ኤሪትርያ ሼክ ሳልም እብራሂም አልሙክታር ዲበ ቀደመዩ ሸርሕ ህዬ፣ እግል ናይ ዲን ተርጀመት ወሕሽመት ዒድ መውሉድ አነቢ ለከስስ ተፍሲር ሐቆለ አቅረባ፣ ገሽለት ኮሮና ቫይረስ ኩሉ ረአሱ አስክ ትሰሬት፣ እግል መንገፎና ለፈግር መምሬሕ እንደ ሐሸምና፣ ለለትሐዜ መደጋግ እግል ኒዴ ወእግል ንትዓወን እንደ አትፋቀዳ፣ ዲብ ቀበት ዐድ ወካርጅ እግል ለሀላ ሸዐብ ኤሪትርያ እብ ዓመት፣ እግል ሙስልሚን ህዬ እብ ፍንቱይ ክምሰልሁመ እግል ቅዋት ድፋዕ ኤሪትርያ አሰናይና ቤላ። ለእሕትፋል ደረሰ ከላዊ መዲነት አስመረ እበ አቅረበው አናሺድ፣ ክምሰልሁመ ፍረቅ መዴሕ እበ ቀደመው መዳሊት ጋምል ዐላ። እት ሽማንጉስ ለዓል ምዴርየት ሰረጀቃ ዮም 18 ኦገስት ሰማን አንሳት ለብእቶም 105 ለለትሐዜ ሽሩጣት ለአትመመው ውላድ ለዓድ አርድ መሕደሮ ተሀየበው። እት ፈርዕ ሐርስ ወእርድ አቅሊም ምግብ መስኡል ቅስም እርድ አሰይድ መኮንን መኢል፣ ለተውዚዕለ እርድ ዲብ ክልኤ ደርበት ልሰርገል ክም ሀለ እንደ ሐበረ፣ እት ለአወላይ ደርበት ዲበ ዐድ እተ ሀለ እርድ ፋዲ ተክጢጥ እንደ ዳለ ልትካፈል ክም ሀለ፣ ለከልአይት ደርበት ህዬ ለሽቅል ክምሰል ተመ እግል ልትሀየብ ክምሰልቱ አብርሀ። እብ አሳስ አዋጅ መትነፈዕ አርድ ዕልብ 58.1994 አርድ እግል ልትዘቤ ወልትበደል ክምሰል ኢልትሳመሕ ለሐበረ አሰይድ መኮንን፣ ክል ምዋጥን መታብዐቱ እግል ሊዴ ትፋና። ሙዲር ምዴርየት ሰረጀቀ አሰይድ ክፍለማርያም ገብረመስቀል እብ ጀህቱ፣ እብ ለትፈነተ አስባብ እዱግ ለጸንሐ ተውዜዕ አራዲ መሕደሮ ሽማንጉስ ለዓል ምን አንበተ፣ አሰናይኩም ሐቆለ ቤለ፣ ምን እሊ ናይ አዘ ተውዜዕ ታርፋም ለህለው ዲባ ተለ ወክድ እግል ልትሀየቦ ክምሰልቶም ሐበረ። ዐመልየት ተውዜዕ አርድ መሕደሮ ዲብ ኩሉ እዳረት ደዋይሕ እግል ለአተላለ ክምሰልቱ፣ ምን ቅስም አርድ አቅሊም ምግብ ለትረከበት ሐብሬ ተአፍህም። ዲብ ዮም 10 ኦክቶበር ማህዬ፣ ዲብ ምዴርየት ሰራጀቀ እዳረት ደዋይሕ እምበደርሆ፣ 208 አንሳት ለብእቶም፣ 576 ውላድ ለዓድ አርድ መሕደሮ ክምሰል ነስአው ልትፈቀድ። ሐብሬ ምን ውዛረት ዓፍየት። ዮም እት መራክዝ ክልኩል መራክዝ ፍሑስ እበ ገብአ ፍሑሳት ላቦራቶሪ፣ ክልኦት መዋጥን ምን አስመረ ኮሮና ቫይረስ ክምሰል ረክበዮም ተአከደ። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እለ 6776 ባጽሕ ህለ። 6677 ምን እሎም እንዴ ሐየው ለሳረሐው፣ 45 ለትወፈው ወ54 እስክ እለ ሐን መራዐየት ዲብ እስብዳልያት ለህለው ቶም። ውዛረት ዓፍየት፣ 18 ኦክቶበር ሰነት 2021። እት ምዴርየት መንደፈራ፣ መሰል ሰኔት ላቶም መግምለት ለገብእ ወራታት ሸትል ፍገሪት ሰኔት ትረከብ ምኑ ሰበት ህሌት፣ ሙጅተማዕ አሰሮም እግል ልትሌ እዳረትለ ምዴርየት ላኬት። ምን ቀደም 10 ሰነት እንደ አንበተ፣ መሰል ሰኔት ላቱ አሰይድ አብርሃም ተስፋዝጊ፣ ዲባ ባካት ደርዓንቶ ማይ ኩመል ዲበ ትትበህል አካን፣ ለሸትለዩ ዕጨይ ወፈዋክህ እግል ልግንሖ፣ ዲብ ዮም 15 ኦክቶበር ዲባ ትነዘመት ዝያረት፣ መስኡል ዐማር እቅትሳድ ምዴርየት መንደፈራ አሰይድ ማእከለ ተስፋሚካኤል፣ እብ ደረጀት ድጌ ወአፍራድ ለገብእ ወራታት ገማል ፍገሪት ሰበት ትረከብ ምኑ፣ እግል አትናያቱ ልትከደም ክምሰል ጸንሐ ወክምሰል አተላለ ሸርሐ። ህቱ፣ ምን ሰነት 2011 ሐድ 3 ሄክታር ሐስያት እንደ ካረረ ለሸትለዩ ዝያድ 6000 ዕጨይ፣ አስል ወፈዋክህ እባ ወደ እሉ መታብዐት ወዐቅቢት ዲብ ደረጀት ሰኔት ባጽሕ ሀላ። እግል ኤሪና እተ ሀበየ ሐብሬ አሰይድ አብርሃም፣ ለእሉ ዐበ ዕጨይ ዲብ ረአስለ እግል ምድር ለለህይበ ግርመት ወሕፍዘት መሳልሕ እቅትሳድ ረክብ ምኑ ክም ሀለ እንደ ሐበረ፣ ክእነ ለመስል ወራታት ገማል ዲብ ኩሉ ድዋራት እግል ለአተላሌ ትፋና። ፈርዕ ክድመት መራቀበት አቅሊም ጋሽ ባርካ፣ ዲብ አደቀቦት እዳረት ርዝቅ ጠቢዐት አሽቃል መራቀበት ለረከዘ ናይ ሰለስ አምዕል ተእሂል ምን 11 ምዴርያት እግለ መጸው ሰብ ምህነት ሐርስ ሀበ። እት መዲነት አቁርደት ለተህየበ ተእሂል፣ ዲብ እዳረት ወመትነፋዕ አርዛቅ ጠቢዐት እብ ዓመት፣ ዲብ ማይ፣ እርድ፣ ርዝቅ ዕጨይ ወሐይዋን ከደን ህዬ፣ እብ ፍንቲት እግል ልሰርገል እተ ወጅቡ በራምጃት ወአሽቃል መራቀበት ለረከዘ ቱ። ለደርሰው እበ ካስባሙ ለህለው አምር፣ ዲብ እዳረት ርዝቅ ጠቢዐት ወአሽቃል መራቀበት ዶር ሜርሓይ እግል ለህለ እግሎም፣ መስኡል ፈርዕ ክድመት መራቀበት አቅሊም ጋሽ ባርከ አሰይድ ሐጎስ ገብረማርያም ሐበረ። ለተእሂል ለህበው እብ ጀህቶም፣ እግል ሐርስ ለገብእ እርድ እተ ልትሀየብ እቱ ወክድ፣ ተእሲር ድዋር ለትከስስ ድራሰት ካፍየት እግል ትግባእ፣ ለገብእ ወራታት ሐርስመ ዲበ ድዋር ለህለ ጽበጥ ጠቢዐት እብ ኢትደርር ገበይ ልትሰርገል ክም ሀላ፣ እግል ልትአከድ ወመታብዐት እግል ትግበእ እንደ አትፋቀደው፣ ሙሽተረከት ፈዛዐት ሙጅተማዕ ዲብ መትነፋዕ ወእዳረት ርዝቅ ጠቢዐት እግል ትዕቤ ዶሮም እግል ለአግዱ አትፋቀደው። ለደርሰው ህዬ፣ ሐረስቶት ዲብ ድዋሮም ለህላ ርዝቅ ጠቢዐት እት ሕሳብ ለአታ ወራታት ሐርስ እግል ሰርግሎ፣ ከራብ ዕጨይ ወሐይዋን ከደን እግል ትትከራዕ፣ ለትገብእ መራቀበት እግል ትትዳቀብ፣ ፍንጌ ሐረስቶት ወሐረምዝ ለገብእ በአስ ወመሻክሉ እግል ልቅለል፣ ምሕል ሐረምዝ መታብዐት ዋጅበት እግል ትግበእ ቱ፣ ወእግል ሐረምዝ ለገብእ ዐያን ማይ እግል ልዳለ ለልብል ረአይ ቀደመው። እት ምዴርየት ዐዲ ቀይሕ እዳረት ደዋይሕ ሐይናባ፣ አንፋር መሕበር ወጠን ሸባብ ወደረሰ ኤሪትርያ ናይለ ምዴርየት እብ ኬወ አርድ ዓይላት ሹሀዳ ወዲብ ድፋዕ ወጠን ለህለው ፍራስ ዐጭደው። ለኬወ አተላላይ ናይላ ክል ሰነት ለገብእ ክእነ ለመስል ወራታት ክምሰልቱ እንደ ሐበረ፣ መስኡል እዳረት ደዋይሕ ሐይነባ አሰይድ ጀማል መሐመድ ሽፋ፣ አስክ እለ 185 ነሐር አዳም ለሻረከ እተ ኬወ ግራህ ዝያድ 26 ዓይላት ክምሰል ዐጭደው ወለሸቅል ክምሰል እግል ለአተላለ ክምሰልቱ ሸርሐ። ዲበ ኬወ ለሻረከው ሸባብ እብ ጀህቶም፣ እግል ግድዓም ዲብ ለትፈናተ ወራታት ሰዱ ክምሰል ጸንሐው እንደ ሐበረው፣ እለ ዲብ ዐጪድ ለወደዋ ኬወ ክፋሉ ክምሰልተ አብርሀው። እሊ ክእነ ዲብ እንቱ፣ ዲብ አቅሊም ምግብ አንፋር ዴሽ ሸዕቢ ምዴርየት በሪክ፣ ዲብ 4 ሄክታር ለዘርአ ሽዒር እብ ኬወ ዐጭደው። ሓይሳም ሙተቅብለትነ፣ አስክ እለ ለጸንሐነ እቱ አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። አዜማ ዲብ አክባር ካርጅ። ቻይና። ሕኩመት ቻይና ዲበ ሐልፈ ወርሕ ኦገስት አስለሐት ነወዊ እንዳ ረፍዐ ምን ሸፋገት ከርብ ለዐለ ወለገይስ ለዐለ ሚሳይል ክምሰል ጀረበት ለትቀደመ ከበር ምን አማን ለሬመ ክምሰልቱ አትአመረት። ሕኩመት ቻይና ዮም 18 ኦክቶበር ዲብ ሀበተ ሐብሬ፣ ዲብ ወርሕ ኦገስት ለወዴተ ጀርቤ ክም አለቡ እንደ ሐበረት፣ ቀደም እላ ዲብ ወርሕ ጁላይ ለወዴተ ጀርቤ ናይ ሚሳይል ክምሰል ኢኮን፣ ዲብ መዋሰላት ፍዳእ ለሸቄ ዐጀል ክምሰልቱ አፍሀመት። እት አሜሪከ ለረከዛ ጀሪደት ፋይናንሻል ታይምስ ዲብ ዮም 16 ኦክቶበር ጥብዓተ ዔማታት አሚን እንደ ዘክረት፣ ለቻይና ወዴተ ጀርቤ ምን ክርን ወለዐል ለልትሞጣዕ ሚሳይል ውሕዳት አምን ወእስትኽባራት አሜሪከ ክምሰል አደንገጸት ክምሰል ሸርሐት ልትፈቀድ። ለመጀለት ለከትበቱ ተቅሪር፣ ሐምስ ለቀድየት ምን ቅሩብ ለደሉ ዔማታት ምኖም እንደ ትበገሰት ለትከተበ ክምሰልቱ እንደ ሐበረት፣ ለምን ሸፋገት ክርን ወለዐል ለገይስ ሚሳይል ቻይና እህትማም ዲባ መጃል ለሸቁ ውሕዳት አሜሪከ ክምሰል ሰሐበ አፍሀመት። ቻይና ክም ሐቴ መትቃውመት ስትራቴጅየት አሜሪከ፣ ዲብ ጠውረት አስልሐት ወብሑስ ፍዳእ ለትወድዩ ሐረካት እብ ሕስር ዛይድ ክምሰል ትታብዖ ተቃሪር ለሐብር። አሜሪከ ወሩስያ ቀደም እላ ሐምስ ዕጹፍ ምን ሸፋገት ክርን ወኬን ለልትሞጣዕ ሚሳይል ክምሰል ጀረበያ ክምሰል ሐበረያ ተቃሪር ዲብ ለአፍህም፣ ድወል ድቅባት ዲብ ጅግረ ጠወሮት ወዝበ አስልሐት ክምሰል ህለያ ለሐብሮ። እት አሜሪከ ዝያድ 50 ምእታይት ምነ እብ አንፋር ቦሊስ ለገብእ ጀራይም ቀትል እንደ ሰተረ ክምሰል ተርፍ እትሊ ወቅት ቅሩብ ለገብአት ድራሰት ሐበረት። እብ አሳስላ ዲብ መጀለት ላንሰት ለፈግረ ክቱብ በሐስ ምን ሰነት 1980 እስክ ሰነት 2018 ሐድ 40,000 ነፈር እብ አንፋር ቦሊስ አሜሪከ ክምሰል ቀተለው፣ 55 ምእታይት ምነ ጀረ ዲቦም ጀራይም ዲብ ተቅሪር ለዐድ ክምሰል ኢትከተበ ተአመረ። እሊ ክእነ ዲብ እንቱ፣ ጸላይም አፍሪቅይን አምሪኪን ዝያድ ሰለስ ዕጹፍ ናይለ እብ አንፋር ፖሊስ ለትቀተለው አምሪኪን ናይ ጸዓዲ ክምሰልቶም ትሸርሐ። ውላየት ኦክላሃማ ወአላባማ ለትወቀለ ቅያስ ቀትል ለልትርኤ ክምተን ዲበን ክምሰልቱ ለድራሰት ትሸርሕ። እሊ ዝያድ ዲብ ጸላይም ለገብእ ቀትል፣ ዲብ አምሪከ ለህለ ፈናታይ ቀባይል ለለርኤ ክምሰልቱ ምን ቅሩብ ለደሉ ጀሀቴ ለሐብሮ። ትርክ መቅደረት ዐስክርየታ እግል ተደቅብ ኤፍ-16 ለልትበህለ ጣይረት ሐርብ ምን አምሪካ እግል ትዛቤ ዲብ ህድግ ክምሰል ህሌት ርኢስ ጠይብ ኤርዶጋን ማለ 17 ኦገስት ሐበረ። ትርክ እለ ሐዲስ ኤታን ዝቤ ተአፈግር ለህሌት ኤፍ-35 ለጅንሰን ጣይራት ሐርብ ምን አምሪካ እግል ትዛቤ ቀደም እለ ለባጽሐተ ድፋዕየት ሐቆ ጠለታ ቱ። ለዐድ ኤስ-400 ለልትበህል ሕገ ሚሳይል ምን ሩስያ ሐቆ ትዛቤት ለምስዳር ለትቃወመት አምሪካ፣ ለናይ ቢልዮናት ዶላር እትፋቅየት ክምሰል አብጠለታ ልትፋቀድ። ምናተ፣ አምሪካ ለኤፍ-16 ለልትበህለ ጣይራት ሐርብ ዲብ ትርክ እግል ተአዝቤ እግል ተአተፍቅ ክምሰል ቀድር ርኢስ ኦርዶጋን ሻርሕ ህላ። መቅደረት ዕስክርየተ እግል ትጠውር ለከርዓ ክም አለቡ ለትሐብር ትርክ፣ ሕገ ሚሳይል ሩስያ እግል ትዛቤ ወምኑማ ወኬን ምስል ሩስያ እንደ ተዓወነት ለአስልሐት ኖሳ እግል ትጠውሩ በርናምጅ ክምሰልባ ትሸርሕ ጸንሐት ተ። ሕገ ሚሳይል ኤስ-400 ፈርሀት አምን ክምሰል ከልቀ ዲበ ለትሐብር አምሪከ፣ ቀደም እለ እበ ቀድየት ዲብ ትርክ መነዕ ክምሰል ቀረረት ለልትፈቀድ ቱ። ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። መውልድ አነቢ ዮም 18 ኦክቶበር እብ ናይረት ተዐየደ። እት ሽመ ንጉስ ለዓል እግል 105 መዋጥን አርድ መሕደሮ ተሀየበ። እት ምዴርየት መንደፈረ ለገብእ ወራታት ሸትል ፍገሪት ረከበት ምኑ። ሕኩመት ቻይና ዲበ ሐልፈ ወርሕ ኦገስት አስልሐት ነዊ ኢጀረብኮ ትቤ። እት አሜሪካ ምነ እብ ፖሊስ ለገብእ ጀራይም ቀትል ክምሰል ልሰተር ተሐበረ። ትርክ መቅደረታ እግል ተደቅብ ጣይራት ምን አሜሪካ እግል ትዛቤ ዲብ ህድግ ህሌት። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ አዜ ታብዕ ታብዕ ለሀለ በራምጅነ እግል ነዐዴኩም ቱ።